श्री जगन्नाथ श्री जगन्नाथ जगन्नाथ श्री जगन्नाथ श्री जगन्नाथ श्री जगन्नाथ। आयुष्मान भव, अरे मणि तू किए? मु तो तते चिन्हने, तू मते अजा बेली केमन तो डाकिलु। हाँ अजा, तमे मते केमिति चिन्हिबो? मु पुरा बाहर गारु आसीछि। मणि तू को गारु आसिलु कि? हाँ अजा, एई बंधु घर को आसी शुणिली सैन्य मैंने कड़े पशि हणाकटा कर बंधु घर आई ना सब सफा ए भोक शोष देह मुंड झोला मारी जाऊची बाटे जाऊली तुमको देख पिंडापुर को उठी आसली मणि पानी पीबु मठिया गिलास अच्छी पी दे बसलु कहीं जा देखु परा मु पोथी पढ़ुची तू जा कुआडे जी अजा ये गाँव रु दिटा सज पनीपरिया आनी नड़िया भी आनी कई तो बंधु बांधव नहांती कहा को देवी कहल ए भावुची तमको सब दे दीजी मत दबु दे ये गाँव रे पनीपरिया आठू मिलू छड़ा ये नड़िया या तो देखा सत सपन है तू जत बेले अजा बोली डाकुचु आधार दौचु दे दे जा हेले जानिचे अजा मोर कड़े दुर्भाग्य कहल श्रीक्षेत्र आसी ठाकुर दर्शन करने शेष को मंदिर रे भी ठाकुर नहांती ए अजा ठाकुर कौन मंदिर को फेरबे नी अरे मणि सीए बहुत गहन कथा तू से जमा मुंड पुराना ठाकुर तो गले फेर कथा मु जानी कम तो ठाकुर चली गले माने आ सीए कौन एम चली चलिकी गले तो पाद ना कि हाथ ना आरे बगुलियाटा तू से कथा को कहीं एत पचारुचु कहलु आरे देखुचु परा से कथा को नहीं रक्त बाहूर सैन्य मैने आमरी भली बुढ़ा सत आठटा को छाड़ गले साईटा को पूरा पोछीदे गले आखिर आम गुहारी करवा राजा तो नहांती रजा नहांती रजा पुणी कड़े गले तू कहीं कथा को एमती घंटा चकटा करचु कहलु तू तोर गाँव रु आसीचु गाँ को चली जा रक्त बाहूर सैन्य मैंने जदि एक शुणे तोर मुंड काट हब मो मुंड भी काट हब पैतृक प्राणटा ठोकना चली जीव मुटे आसली कहीं को सैन्य फैन्य तो देखिले बुझल अजा बाटे शुणिली
ମନ୍ଦିରରେ ଠାକୁରଙ୍କୁ ନ ପାଇ, ତାଙ୍କ ଧନ ସମ୍ପତ୍ତି ନ ପାଇ ଯୋଉ ବାଟେ ଆସିଥିଲା ସେଇ ବାଟେ ଚାଲିଯିବାକୁ କହୁଛି ରକ୍ତବାହୁ। ଏ କଥା ତୁ ଶୁଣିଲୁ ପୁଅ? ହଁ ପରା, ଆଉ ମୁଁ କଣ ମିଛ କହୁଛି? ବୋପାଲୋ, ସେ ତ ରକ୍ତ ନଈ ବୋହି ଦେଇଗଲା। ମୁଁ ଏଇ ବାରଣ୍ଡାରେ ଶୋଇଥାଏ, ଆଉ ମତେ ଯଦି ଆସି ପଚାରିଥାନ୍ତା ମୁଁ ତ ଜୀବନ ବିକଳର ସବୁ ସତ କହିଦେଇଥାନ୍ତି। ଏ ଅଜା, ତମେ କଣ ଏକଥା ଜାଣିଛ? କେତେ ବଗୁଲିଆ ଟାମ, ମତେ ଏ କଥା ତୁ କାହିଁକି ବାରମ୍ବାର ପଚାରୁଛୁ କହିଲୁ? ଶୁଣୁ, ମୁଁ କଣ ଜାଣିଥିଲି, ସେ ନିତ୍ୟାଟା ଠାକୁରଙ୍କ ସାଙ୍ଗରେ ଯିବ ବୋଲି ରାଜା ଆଦେଶ କରିଥିଲେ, ସିଏ ମତେ ଯାହା କହିଲା ମୁଁ ସେଇଆ ଶୁଣିଛି ନା ଆଉ। ନାଇଁ ଅଜା, ତମେ ଯାହା ଶୁଣିଛ ସେ କଥା କାହାରିକୁ କୁହନି, କହିଦେଲେ ବହୁତ ଅସୁବିଧା ହବ। ଛେନା ଗୁଡ଼ଟା ହବ, ମୋର ପଛେ ପେଟଟା ମନ୍ଥି ହେଇଯାଉଛି, କଥାଟାକୁ ମୁଁ ଆଉ କେତେ ଦିନ ପେଟ ଭିତରେ ରଖିବି କହିଲୁ? ନାଇଁ ଅଜା, ଏକଥା କାହାରିକୁ କୁହନି, ମୁଁ ମାଠିଆରୁ ପାଣି ଆଣି ଦଉଛି, ତମେ ପିଇଦେଲ। ଆରେ ଶୁଣୁ ମଣି, ଶୁଣୁ, ରାଜା ଠାକୁରଙ୍କୁ ନେଇକି ସୁବର୍ଣ୍ଣପୁର ଯାଇଛନ୍ତି। ସୁବର୍ଣ୍ଣପୁର? ଏ ଅଜା, ସେଇଟା କୋଉଠି? ମୁଁ ତ କାଇଁ ଶୁଣିନି। ତମେ ମୋ ଉପରେ କାହିଁକି ରାଗୁଛ କହିଲ ଅଜା? ଆକୁ ନିଅ, ଖର୍ଚ୍ଚ କରିବ, ମୁଁ ତ ଲାସ୍ଟି ଅଜା। ହଉ, ଏ ମୁଦ୍ରା, ଏ ମୁଦ୍ରା ଇଏ କୋଉଠୁ ଆଣିଲା? ଇଏ ତ କହିଲା ଗାଁରୁ ଆସିଛି। ହଉ ହଉ, ମତେ ମିଳିବାର ଥିଲା ମିଳିଲା, ସବୁ ସେଇ ଠାକୁରଙ୍କର ଇଚ୍ଛା, ଯାହା ତାଙ୍କ ବରାଏ। ଆସନ୍ତୁ। ଜୟ ଜଗନ୍ନାଥ, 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 ଜୟ ଜଗନ୍ନାଥ। ଆରେ ଭାଇ, ଏ ତ ବଡ଼ ଆଶ୍ଚର୍ଯ୍ୟ କଥା, ଏ ଫୁଲ ସବୁ ଆସିଲା କୁଆଡ଼ୁ? କାଇଁ, ଏଠି ତ ଫୁଲ ଗଛ ନଥିଲା, ଏଠି ତ ଥୁଣ୍ଟା ଗଛ ଥିଲା, ଏଥିରେ କଣ ଫୁଲ ଫୁଟି ଯାଇଛି? ଆରେ ଭାଇ, ସେ ଧାନ ବିଲଟାକୁ ଦେଖିଲୁ? କିଏ କୋଉ ଦିନ ଏଠି ଧାନ ବୁଣିଲା ଯେ ଏତେ ସୁନ୍ଦର ଭାବେ ବଢିଛି, ଆଉ ଏତେ ବାଡ ଯାଏ ମାଡି ଯାଇଛି। ଆରେ, ଏ ପକ୍ଷୀମାନେ କଣ ଆନନ୍ଦରେ ଏତେ ଗୀତ ଗାଉଛନ୍ତି, ଏ ଫଳ ଫୁଲ କଣ ଭର୍ତ୍ତି ହେଇଯାଇଛି, କଣ ବସନ୍ତ ଋତୁ ଆସିଗଲା କି? ଆରେ ଭାଇ, ଟିକେ ଶୁଣିଲ, ହଠାତ୍ ଏ ପ୍ରକୃତିର ଇଏ କି ପରିବର୍ତ୍ତନ! ଧାର୍ମିକ ଲୋକମାନଙ୍କ ପାଦ ଯୋଉଠି ପଡ଼େ ଠିକ ଈଶ୍ୱରଙ୍କ ପାଦ ପଡ଼ିଲା ଭଳି ଅବସ୍ଥା ସୃଷ୍ଟି ହୁଏ, ସେ ସ୍ଥାନ ପବିତ୍ର ହୋଇଯାଏ, ପ୍ରକୃତିର ବି ବହୁତ ପରିବର୍ତ୍ତନ ଘଟେ। ତମେ ଏମିତି କଥା କହୁଛ, କଣ ହେଇଛି? ବାଟରେ ତଳେ ବାବାଜୀ ଯାଉଛନ୍ତି, ତାଙ୍କ ସାଙ୍ଗରେ ଶଗଡ଼ରେ ତାଙ୍କ ଠାକୁରଙ୍କୁ ନେଉଛନ୍ତି, ଏସବୁ ତାଙ୍କରି ମହିମା। ଚାଲ ଭାଇମାନେ, ବାବାଜୀଙ୍କୁ ଭେଟ କରିବା, କିଛି ତ ପୁଣ୍ୟ ଅର୍ଜନ କରିବା। ଚାଲ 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 ଚାଲ।
ଚାଲ। श्री जगन्नाथ।